kengku no thamso ni kengku no jwo tin khansa tin ni a tin ho ya he tia mo yin khun no jwo ho a sin sin thong ya a ta khin no do a le ti wo ko ke hin khun no ta ni do no do a chi ko le tia mo tu ka khun no ta thung no do a thol la mo tu ka khun no jwo ta thong ya in kho ni ye tin rua thamso ho ka အတိကိုတေဝအထာဘောကယေရှုခရစ်နဲ့ခွန်တော်ဟာလေလုယာဆေမဲ့ချီတော့ကလေးခွန်တော်အဲ့တော့အတိကိုတေဝဘောခွန်တော်ဘောဘောခရစ်မှာခွန်တဲ့တာခင်တော်ဆေမဲ့ချီတော့ကလေးခွန်ဒါနီတော်တော်စင်တာကိုကတဲ့အလစာအာတာထုံတော်တော်ဘောဘောခရစ်မှာအလစာတဲ့တော့တဲဆတော်ကတဲ့အာအလစာတံပလီနာတော့ဆီဆင့်တံတော့ပြည့်တယ်လက်စားခေါ်နေတယ်တဲ့တော့ငါရအကြီးကြီးဘာတိုင်ဘောချွေရကဲမင်းနဲ့တွဆနော်ထွက်လေးတယ်ဇိန်တော့နဲ့ခွန်တော်သိတော့ဟာလေလုယာခေါ်နေတယ်ဖြင့်သဆရာဟောဟိုတို့တဲ့အတိကိုလာတရားဘောခွန်တော်ကြီးဘောတော့ဘာဝတိမစင်ကူဝမ်းကျင်တော့နေတကဟင်းတော့ကစိတ်တာတူအင်းတော့ကတဲ့ခွန်မှုတော့ပါနေတော့တဲ့ကတော့အတိကတိဘောကခုံတော်တော့ကံမီရော့ဘူးခရဇင်းတော်နဲ့ခုံတော်သူရောအတူအတိကလျာပြခုံတော်ကတော့စိတ်တဟလိဘောကတဲ့နေတကအခုံကူတော်လာပါတော့အမောနဲ့ရော့ဘူးပါဟာလေလုယာရော့ဘူးပါအတိစေတော်လာရဲ့အာပေါ်ပေါ်ရင်းစစ်ပြည်လဲမတန်နေဒီဘတာဟလနင်းကဘာတဲ့ကြီးကျင်တော့အာခွေအာပေါ်လို့နေဖိလစ်ပိခရစ်တော်ကကအမောတော့အတန်လာအနေအတန်လာနေတဲ့အနေကူရကျသူရင်ဖိလစ်ပိခရစ်တော်ကဘာတဲ့တော့ကူရကျင်တော့တာနီတာဟလနင်းကနာမည်တော်တဲ့နေကကန်လာကမောကမင်းတော်ကမင်းမင်းတော်ကလည်းခါတယ်အတင်းဟဘောနှစ်ချောဖို့တယ်အတူတော့နာမည်တော်ကမင်းတိကံတစ်ခုပဲဘောခွစလေးမှာခမောကမင်းမင်းဘောကံလျော်ဟောတယ်အတူပွားတဲ့တိမင်းဟောတယ်တချို့တဲ့သူရင်နေမောတဲ့နေမောနှစ်ခုကခုတော်လာခေါ်မောတဲ့ဘောဟောတယ်ဟာလေလုယာခရစ်တော်ဟိရကတော့အယုတ်ကိုဘောဟာလေလုယာသောသာမကျော်ကိုဟောတာဘုသောရမကျော်ကိုဟောတာပြန်တော်လာမကျော်ကိုဟောတာဘုန်းကိုမကျော်ကိုဟောတာဟာလေလုယာအာမင်ဟိုသူနဲ့တန်ထုံတော်အထော်လာဘောခွန်တော်တော်အာပချက်သီးရတော်ကလေးကဲမင်းတော်ဒီဘောနဲ့လွတ်စားတက်ဆလွန်အာတကူတာပေါ့တာတကူကလူလာချောရင်ကဲမင်းတော်ပချက်သီးရခုလာပချက်သီးရတော်အင်းလာဘောချောလေးတဲ့ပချက်သီးရတော်ကလေးအလလာဘောပချဲနေကြမိခံခုံးဟာလေလုယာအဲ့ထွာလာဘောမိထွက်တဲ့ရင်ကြမ်းမိမိချက်လို့တော့ကအပါလာဘောထော်ရလေဘောလာဟင်းလုံးကိုအဟင်းလျော်ဒီဘောနဲ့တင်ပြလေဟာအာဒီဆောအယုဘောဟာလာဒါကြလို့တော့ဒီဘောကတာထုံခုံတော့ကစတစ်တာထုံဒဲကြရင်အတင်းနဲ့အတံကူဘောလာတော့အတံကူလာဘောတော့အာအတူလေတဲ့အတိကဘောခုံတော်ခရင်အတနေ့ကံမင်းအဟင်းတော်ကလစ်တဲ့ပြက်ခတ်လာမှာတဲ့ရပချံဘွားဦးတို့နဲ့ချက်မစောထောင်းတော်ဒီဘောအသာတာမောကတော့အသေးအာဟူလာထွင်ဟောခွာလာဟောခွာလာရင်ဒီမှာဘွားအာဒီဘောရအတနေ့တော့ချက်မစောတဲ့ကံကုနော်ဒီဘောချက်အာအယုဘမရခဲဘမတိရောရည်တဲ့နေတော့အဲဒေလာချောလာချောရင်ဖြောင်းမစောနေခုံတော့ကဘာတဲ့မရလောနေတကအဟိနောကဖြောင်းမစောနေဘာတဲ့မရလောပချက်တဲ့နောကဖြောင်းမစောဒီဘာတဲ့မကင်ကုနောအထွာအရလောနောကဘာတဲ့မအာဖြောင်းမစောရလောနောကင်ကုနောအထွာသရံကအထောကယူတူစင်ကြာဘာနဲ့မှချက်မစော်နေရလောကြည့်ပေါ့ကအတင်းတဲ့အာတင်းတော့တဲ့အာမကြိုးကမော်ရာတာခင်တော့ချက်မစော်နေခုံတော့ကဘာနဲ့မှရလောကြည့်လာချင်တော့အင်ဖက်ဆာလေးပေါ့တာခင်ဒီပေါ့တဟောလက်ထုံ
และพลิจะดูลาจอยเยนามินิคุโนมะติงคาณเทวยาเยซูคริสต์คาตะซิงกูเดปัจเจนิเอกังโบชมสอคานามินตุงวะกะเคตะซิเจลานินามินิคุโนมะติงคาณเทวยาเยซูคริสต์คาตะซิงกูเดปัจเจนิเอกังโบชมสอคาနာမည်သုံးပါခင်တကြိတ်ရှာကြည်ဟာလေလုယာအာမင်ဟာလေလုယာအာမင်အဟိုးရဝသမမကျင်တော့ယေရှုခရစ်ခုနောပသိန်တော့အထဲရယေရှုတော့အခုတူဝနဲ့သွားကြည့်ဝတ်ဖဲစင်ကဟေဒင်းနေအဟိနောကလေဟေအဇင်တဲ့ပတ်ချယ်နေငါကြည့်ပေါ်ခါနာမည်ကခင်ချက်မစောတတိခခရားတယ်ချက်မစောတတိခရားကြီးဝတော့ဖိတာလာတဲ့ဟူလာကျဲအတိမပြုံတော်နဲ့ကျွာဟာလေလုယာအတိမပြုံတော်နဲ့ကျွာဒေတာအပေါ်ကသမားကျင်မှာပဲစားကျင်တော့ဒေချက်မစောတော့ကျင်ဇင်တူအခရီးဇင်မောမိထရောမိထရောမခရကြနာမည်ကပကျန်နေအမောတော်နဲ့ခေါ်လဲဒီပေါ်ဖဲကြလာတော်ပေါ်နဲ့သွားကြည်ဟာလေလုယာအာမင်ပြတ်တင်ပေါ်ဝဲတော့ကတော့အမွေဆရာကြီးဆရာဟိုတို့တဲ့အာနရဘကတော့ဆက်ဘွေးဘွေးနဲ့ငေါ်ရေကိုရင်ကြီးအမခအဟိုးရတော့ပေါ်တော့အတနေ့ယေရှုခရစ်တော်ခုံသူနဲ့အထွားကြီးပေါ်ခါဟေးအစင်းနဲ့အဟိနောကခပကြနေသမစောတဲ့တကြိချာကြီးသမစောတဲ့တကြိချာကြီးပေါ်တာအပိမပကြတော့နဲ့ထွားကြီးပေါ်အပိမပြုံတော့နဲ့ထွားဟာလေလုယာအာမင်တကယ်သူရဲ့အာအတနေ့ကံပြီးတော့ဂျေစုခရစ်ကခုံတူတဲ့ဂဲကလောနဲ့အထွားကြီးပေါ်အစင်းနဲ့ရောက်တဲ့ကျမ်းစောတဲ့တစိကျတော်ကဟာလေလုယာအာမင်ဒဲတော့ခုံတော်ကကျမ်းစောရလို့နော်ဟဲ့တောင်ကဒေါ်လာဒေါ်လာထွေးရင်တောင်ကတူဆယ်ဒေါ်လာရဲ့ဟဲ့တောင်ကကကမောတော့ထွက်ကြည့်သူရဲ့အဟမိမပြေကမောတဲ့တော့ကမောမိခေော်ကြီးကမောမိပြေကမောဒေါ်နေတော့ဟောဖိကမသက်ဒေါ်လာထွေးလာထွေးရင်เอตาวะเมบอมยากอเนอัมสติวะบอมมาดูดิอ่ะเฮ้ตาวะอะฮะตาวะมะทวาดิเนมีปั่วกะตะปั่วกะตะจีวะตึดตึดจ่อเปียวอีมีอะปั่วกุคละจ่อละจ่อเยเอปันสิงคลอลอเซอีเปเจตินิติกะจีนิอะจ่ออีดอสเลมาอะมีอะปั่วกุละจ่อเยดออ่าแห่แต่วุฒาวุฒาอันนี้นี่จวาจีบ่เป็นนึกว่าพี่เหรออีอันนี้อลอกงอ่ะยออลอกงอ่ะแหละตัวฮ้อเด้เยซูคริสต์โตแกมิสิฮาลาจีโนฮาลาแกตาลาจีบ่อัจฉิเซเนี่ยปัจจกละเต็งแค่อย่างอนอเปนอท่อเด้กสีโนกัจเจเตสิกะท่อละยะปัจจกต้อนเนกะท่อเว้จีเด้အဇင်းနေ့ကတည်းကျမစောတော့တကြိတ်ချက်သွားပါကြီးဟာလေလုယာဟာလေလုယာအာမင်တာနီနောဒေကစတာထောတံဘောကဒူလာထောလာထောယင်ကဲမီနဲ့ခုံတော်အမနောဘတော်ကြီးအမောလူကခုံတော်နဲ့ထောခူးကြီးအမောအထောတီးနောထောနဲ့ဗဲနီပူချီနောနဲ့ဗဲနီပူချီနောနဲ့အစင်ကဘောစင်ကူနောထောနဲ့ကျမစောတဲ့ရူလာခုံတော်အပေဟောဒီဟာလေလုယာခုံတော်ရဲ့ဘောကအမောရုပ်ခုံတော်ထွက်တာဒီနဲ့အမောရုပ်ခုံတော်ထွက်ပဲပချက်ထော့တည်တော်ဆုံးစံတော်ဒွေးတော်ဝဲဒီတွေ့ချီတော်တဲ့အစိန်ကဘောစင်ခုံတော်တဲ့ဒီကျမစောရူလာတော်တဲ့လေနာမင်ခါကဲမင်ခါခုံတော်အမေဟောမကြည့်အဟိုးရဘောတော်ဝဲနေတွေ့ချီတော်တဲ့အစိန်ကဘောစင်ခုံတော်ကြီးဘောကအမဖက်စမော်ရအင်ကိုနီကမဲဒီပီချီနောကွန်အတံကွာရပြောဤအာတောက်ကနေနဲ့ချက်ပြူရခါနော်လာတချီနော်လာဂျိုဆလဲမောက်ဘောလာနေအချုပ်ဘောယေရှုကယေရှုအရှင်ဘောမြတ်ဘောကဝဲနေအပီချီဘောဟိဒေဝဲနေပီချီ
Dari pintu noda asing kau singu noda je, singu noda jiwa ka, singjo ci jiwa ka, umpo mahuru je, macam dia. Hallelujah. Macam dia deh kami no asing kau ya, kami so ni rule no tanda ni kau no tu oh, Hallelujah, Hallelujah. Hingga tangkut naik sedang juga tu, anggap macam apa je. Kuno teh juga, ha? Lupa deh teh kuda. Longkulan deh miso rulen ada teh kuda. Tanin. Kadang kau ye abodo engineer tu ya, atau abodo weather macam kemingan je tu. Weather macam kemingan. แค่บิงก์แม่ตลอดแค่ไหนแกตัวเองแต่กูต้องเฮ้ยนึงกูสีน้องก็มาเรื่องนึงยิสุนึงคุณน้องก็มาเรื่องนึงอาทิตย์เส้นเดียวเท่านั้นมาเรื่องนึงแม่ตลอดแกตัวเสร็จแล้วมาไอ้หนอรู้แล้วก็ได้เด้อรู้แล้วก็อารมณ์ดีเด้อแต่ดันดูก็เสร็จแล้วมาเขามาสอนเองไอ้หนอก็ที่น้องก็รู้แล้วก็แกตัวเอง เขมีแม่แต่เราแกยังมาไอ้หนอกระทุ่มเจ็บก็แสดงว่าแม่สิ่งนี้เราบอกเขมีเฮ้ยแกเด็กเนาะเขามาสอนเนี่ยไอ้หนอกระเอารู้แล้วเด็กเนาะลามอแม่แต่เราแกหัวเนี่ยทำแบบคือไอ้หนอรู้แล้วก็แบบฮาเลลูยาฮาเลลูยาเราเด็กๆคุ้มน้องบัดนี้อันนึงคือเด็กเขามาสอนแต่ยังเขมือเด็กเขามาสอนเนี่ยไอ้หนอกระ รู้แล้วล่ะทอนาเจนโตตรงโตที่ว่าเด็กแค่มาเด็กป่วยก็รู้กูมั้งทว่าเสร็จแล้วมาอาจารย์ตาตาแค่เรื่องรู้แล้วกูเนาะฮาเลลูยาฮาเลลูยาเด็กอาจารย์ทอนาเจนอาจารย์นี่ที่ลงก็อารมณ์แล้วกูว่าตั้งใจแค่นักการสาวกันได้คุณน้องมาติแท้ก็ได้ยิสุสเด็กแค่คงดูเนี่ยทว่าจีบอันนี้ก็ได้อาหิโนก็คันซาเจตังก็แค่อารมณ์แล้วกูอังคุยอี อันซื่ออันที่เส้นนั่นแหละตามมาเป็นเด็กเกย์ตบตีอายุของมองมือก็สลับคุณน้องบัดนี้เฮ้อันนี้เด็กน้องแกไม่เสียจุดเดียวปัจจัยนี้อัตโนมัติยิ่งสุดที่เด็กกับคุณอัตโนมัติเฮ้คุณน้องบัดนี้อันนี้ว่าละเลียบว่าอู้อันนี้ตัวค่ะมึงแทบว่าสลับจีว่ารีบไปน้องให้ไปอีกเฮ้บอกว่ารู้แล้วกูมาตั้งคิดไหมฮาเลลูยาฮาเลลูยา เด็กที่เขามาสอนรู้แล้วเด็กนี้จีคุ้มน้องค่ะเด็กนี้จะฮาเลลูยาเขามาสอนนี้คุ้มน้องกันก็แล้วเนาะตอนรบตอนเตะตาหัวแล้วปังเนาะน้ำมีดอจีรีโนเซนทิลลุมอะฮิโบคันนี้ทัวร์แบบโอจีโตทัวร์เนาะ กับโบกับโบจีเนี่ยกูคุณน้องกงขากูคุณน้องขานามิกาเอเปอร์เอาหนี้จีสมมติเป็นตัวที่โน่นเนี่ยแค่รบกันแต่ละตาหัวแล้วปังออกเรียบร้อยเลยอารมณ์เบื่อเดี๋ยวมาเบื่อเดี๋ยวมาวันนี้เล่นวันนี้ Rom libo tatarga ilo tawa lepengo Ajamuka telo di tepen Jauh yang tato Cheng yi tepo u ya jari mo Aba Aba Ko ya do akwe ne ta Chichin yi tepo u ya jari Tentu ayo gue deh ya deh tua Juga, jubeh pun dah sama ya ปกติเราจะเป็นยังไงหรอโบเตชีเยนานีน่ะบัวอริเทียโบสีทิ้งหลังคาปัจจัยเกิดเดมวยลิเดโซทิ้งหลังคาโซทิ้งหลังคันนี้หนุ่มวยอูกระโปกระโปจิตเตอเนนเนอาเชียเวอุจิค่ะ Apa yang terjemah dah? Dah bukan yang hubah apa yang terjemah dah?
Nabi do de ritya no ahibo sentilo ka de ne bibogga de ne hiko de to tilo thono ka bibo ni apyo de chake de pachya ka apa apa ji de ukuno ka ga ji Nabi do ritya bo sentilo ka apyo ko ise no la ye Asin po ni adibo ka apa apa ji de kukungo da kukungo da ha wa ma kukungo ko apo tho ko ke tu to de ji nami do ri no sentilo adibo ka ne tho ba ko ji to thi lo tho bo ka pachan ne e po ya tu chan ke ne pachan ka apa apa ji de aku ku o ji haleluya haleluya de do pachya to atho no kha va bo le ma apa apa ji de ku sko ji da kha me so ne ku sa haleluya haleluya ku tu ne ro ta ta ra ta ho le ta ro ku jo ko bo ya ta ho le ta ro ku kha pachya kha me so de ka mi me so kha tong go ya to cho no kha ti ti kha hallelujah pachya me so de ka ni me so do pun khala ti ti kha kya tu ye ji ri no thi lo he bo sen thi lo kha he da ko ya to thi lo cho bo apa apa ji ne ku khu no ko ku khu no kha bu ya ji to a cho la cho la cho ye ru a te tu bo ne a cho la ho hallelujah hallelujah अतने पच्या अपा अपा जी ने कुरा रिभो यो हा देवो न चो बुजो मई नरियो दे नरि खोदा न कुंगा दे न कुंगा खोदा कुला हरि हरि न जो ये कुला छोला छे जो ला बो यो ई वै मा अपा हि न अपा जी ने कुंगली बो मो यो के ततो ने अपा जी ने कुंगया खान ला छ ये अलुं कुबो दे लु कुली बो मा दा लु कुगा मो अदि चके तो ये चमसो ने पचे चमसो ने अमिसो का पंखला दते खाया तो छोनो का उबया कचिया का अबा अबा जीने कुखुनो का उबया तो छोला छोले नो रोते दुवा ने छोले ओ हालेलुया ओदू ने आ कलती तांबली तांबमो मा हेलो को तांबली तांबमो का पांतरोजा माने जी जे दो अपा अपा जी ने अकू खू बो तपो मिसो खा जे पछिया ने नामे थिलोंग लाके ए सामा के तु ये जी पछिया दो अपा अपा जी ने कुखू नो खा देला ओ जी हालेलुया पछिया ने अतपो अपा अपा जी ने अकू खू बो तपो यीशु ख्रीस्त मिसो का मिसो का नामे लोंग ला के एसो के तो ये पचिया का अपा अपा जी ने नकु को जी तो न छोला छै तो रूत तु बो ने छोला ओ जी हालेलुया ओ तु कु ने रो तान न र तान खे तान ने यीशु ख्रीस्त के अंग बो छमसो ने जी Namika kemika chino kyukari twasa seno kyukari twasa alasa ji hallelujah Jesus Christ ka angbo chamso ni kemika chino kyukari twasa seno kyukari twasa alasa ni ji Jesus Christ ajan kya do ye Jesus Christ ka angbo chamso ni do seno ka de kal chino ka de kal ji ba ta ra de la ओजी हालेलुया अदिन दिन नो ने होमोया तो केते रोता करे तांत कुआ खरी चमसो अतली बोदो खरी ने सेको खाजी तो के तो ये आ खरी खरी के बो मिसो अतिन बो म्या को पचे तो छो नो को बुआ ओदु ते कोले कुली तांब बा ता होले सरी अहो तो तो ये मा खरी का अंगला अछोला छोये दो रे ठो को तुम तो ने छुआजे अरंगो म्या बो दो पोंजो या पोपो मलखा अठोला देने
아투와 떼도 빠치야 통로 되게 좋아지 할렐루야 아히노가 예수 크리 쿠노 빠띠헤 은데도 아히노가 다피 피데 그가 뜨아지 에르블레고고 할렐루야 왜케모데도 부인도 루쿠쿠고 왜마데도 지데 소데 아히고 저게도예 자케예 자케모 왜케모데도 루라고 도셀레마 처음에서니 ตะตึตะตึตะตึเตปุปุปุเตนีตะกะอะฮีนอรูละมอฮาเลลูยามาจิรามอรูละมอยีซูคริสต์เตนีเอรูนิจามามอรูละมอฮาเลลูยาอะเดลาทวาละทวาเยคงโนปะเตงกะทวาเมซอนิมาเนมารูละโลจิวะโลอุตุเซนเดอะคาซะโมยาเดลาทวาเยนีตะกะอะฮีนอกะนีตะกะอะฮีนอกะ เทอมโซเนอะฮีโนกะมาเดมารูอะโลจีวะกะลาเคโนโกดุงโมยาโกเรนคุเคตันทุตะฮอลัตเตอร์ปัจเจียนเทอมโซนามีโดปัจเจียนเมนะโทยาปัจเจียนเทอมโซโดนามีลุคุเคอะจีวะกะนันคุตาจีโกเรนคุเคตันตะฮอลัตตะกัวนามีโดปัจเจียนเมนะโทยาจี แนลุกูเทมโซอุยะเนปุฑเนโมเนโชวะโอจิอะเนเนไรโมเนโชวะโอจิฮะเอกอรินตุกิตาตุตาวะละตะโรซะกุเปยซะเรตุฮะเออกอรินตุกิตาตุตาวะละตะฮอลัมฮอลัมตะทอตาวะละตะโร เตโนดีพยาธิคินีไปแม่นอผิดจังนี่กูละก็พยาธิคินีวิญญาณดีเตโนอเทนะเจมโมตอมดีกูละก็ไม่ติดจอดโลนามิโดอัจฉะเตยินะโชยะนามิโลกุเคเทมโซอะจีบอกันนะโคดาจิกะเปอิอะโรโบโดกะโรรุจินีจิค่ะอะโหริโบโด ยีซูคริสต์ก็คงดูเนี่ยอัจฉริยะจีบ่เฮ้อะซินเดยีซูคริสต์คงเนาะเฮ้อะตึกเดเทอมซอดออะลุมคุมมาแม่จิแท้จะบ่ยอยีซูคริสต์คงเนาะบะติงเฮ้อะเนเดอะซินเดออะฮีโนกะเทอมซออะแม่จิเทอมซอกัวซะแม่จิตุจักเกตุเยนามีเนี่ยปะดอเตอิงถั่วยาเดเตยะโทบ่ นามีลุกุเตเทมโซอึจิกะเตอิงอะโรโบโดกะโรรุจิจิเดลาทอลาทอเยเฮเตอิงฮอบาบอลามาอะมาอเฮเตอิงบาบอลามามาอจันตุวะซันโลกุโนลาดีโบเทยุซโนลาอะพุงบาฮูโนลาเงเตียโบอะตังคุโนลา คุณโนตัลลี่บ่คุณโนอะแต่คุณโนล่ะรู้เนาะว่าซอเนาะตะมาบ่เนี่ยอะลุคุณโนล่ะปัจเจ้าผู้เอ็นเนาะล่ะมาล่ะบ่พะยออีเอ้ตะโหดิจิน้ำมีโดเนี่ยลงคู่ค้าเทมซอเนี่ยเนี่ยปังโดเตอี้อะทั่วเก็ดสู่เยจิตะโหดล่ะตะรู้ล่ะตะตะตะโหดล่ะตะกูอ่ะเนี่ยปังเนี่ยทีลงเนี่ยมะซอเดปัจเจ้าผู้เอ็นเนาะพะลาสบอจิฮาเลลูยาเนี่ยล่ะทั่วล่ะทั่วเย ตีนตัวปัจเจ้าพื้นกวนนอล่ะอมล่ะทั่วล่ะทั่วเองแกมีตัวหินนอก็เชมซอแม่เกตัวเองอปุงตัวบ่ล่ะมามาโอปัจเจ้าพื้นนอล่ะฮาเลลูยาปัจเจ้าพื้นลาสกุนนอล่ะตุจักกะเตตีนอโรบอดอกะรอรุจิจิตุจักกะเตอปุงตัวปัจเจ้าเตยถอยปัจเจ้าพื้นนออลังกุนนอล่ะอถั่วบ่เตยอิงคะมาเวลีเต อารมณ์ละทวนละทวนเยปัจจาอลงตามอดาตามอคือตวยโดแกมีตปัจเจติงอโชเวเกตุเยเตปิงโดอะหึอีเนอะลิยะลันเดกรูปะคุกะอารูคูบอดอนมอเดกบอกะเนจวาทวกะยออีปัจเจติงกะโชเวเกตุเยปัจเจพ่วนนอละมาลาทวบอกะเปอิงคะ อันนี้มารอคู่เจนอเสียบวยบวยเนี่ยแกเอารอคู่กะโมดิลเนี่ยก็รอคู่จบแล้วอีกะโรรุลาเจกะโมเนี่ยฉิมมายวยกะรอคู่
ချေပွေတော့လားထောဆာအတိလက်ထဲမှာပမောကလည်းနေပေါ်ပေခုဟာလေလုယာတို့ချက်ရတဲ့အတနည်းကမစော်လေးလက်ကျသူရင်အပငအဟိနောပချေဖွေအနောလာကုနောလာနဲ့သူကជីវနေနာအောင်စေဟာလေလုယာကတိအရူဘောတော့ကရူရူမောជីវတော့အတမောဟေးအခွက်လာအာအဲ့ဒါကြလိစံနဲ့တဲဟုတ်ပါတော့ပင်ရောជីវသွားမှမချုံတော့ជីវကပင်ပင်ဟုတ်ပါရောဤအာပင်ရောဘောတာပင်ပင်ငော့ခရောဤအာအဘမချုံတော့အပင်စော်ရည်တော့လားအမလာတဲ့တော့ပချက်တဲ့ဤတော့အရောဘောနဲ့ဟောဆိုကူခေါ်ခရောဤပချက်ဖွင့်တော့လားမလာထွက်ရင်ပချက်ဖွင့်တော့လားငော့သူထွက်ခဲ့တဲ့အပင်ဟမဘောလာမအမជីវတော့အတင်းညအကလာတဲ့ဒီဘောနဲ့တဆရက်စာဟာလေလုယာကာဝတ်တမန်နီနဲ့ဝိုင်မုံတုံသောအပန်တော်တဲ့မစ္စောလာနဲ့လိန်ထောင်းဟာရတဲ့တုံသောအပန်တော်ပပိမောလိန်ထောင်းခဲ့ကြည့်တင်းတော်မောကြက်သူမချော်မောကြည့်နေမိခွင်းတို့မိခွင်းတို့ဘောတဲ့နေသွားတုံသောအပန်တော်ခရစ်ကိုယ်တူလာအသေးနေတဲ့အတနည်းချက်တို့ကလာဆိုရင်အလင်းထောင်းပေါ်တဲ့အလင်းထောင်းလေးပေါ်တဲ့သူချက်တို့ရတနည်းခုံတော်အတန်တော်ကကိုယ်ငယ်ရဆိုင်ရဲ့ជីវတော်အပေါ်နဲ့နေအလင်းထောင်းတလင်းထောင်းကသာជីវတော်မှာအပေါ်နဲ့နေဝတ်မဲနေတဲ့အဖြစ်သားနေအလားစုပေါ်တဲ့တာခေတော်တို့ချင်းတုံတော်အပန်းတို့ချင်းအဟိနောကမကလင်းထောင်းရင်းတော်ထီလုံးရင်းတော်တာခေစားမှန်ခွကြီးလေတော်ရူနောသီလကရူနောကပပိအခကတူရင်လေတော်ခာကြီးအပါတော်မစ္စလာနဲ့လေတော်ရူနောရူနောလေးဒီပေါ်အရှက်ကျက်တူရင်အလိုက်ထောင်းခာကြီးဟိုတို့နဲ့ဥပဒေမှာတင်ဆင်းကြတော့တုံတော်လိုခေပေါ်တို့ကြီးအာကိထောင်းကဒေါ်လာကျက်ပပဆန်းကိုကြီးဒေါ်လာကျက်ပပအဆန်းကိုလျော်တဲ့အရူးချစ်တဲ့အရူးနောင်ပြတ်ကောချက်ကိုကြည်အရူးချစ်တဲ့အဟံအဟောအတဲ့အဒါရဲရင်းဘောကကြည်ရဲရင်းဘောကကြည်သွစလေးမတဲတုံသဘောတော့အာကိထုံကောဒေါ်လာထုံဟောအဆန်းကိုလာထွက်လာထိုင်တော့အရူးချစ်တဲ့တင်ငါလာကြည်ထော်ခေရီအရူချီတဲ့ချက်မှာဗာဒူချီတဲ့ဟောမှာဗာမခြင်းလာကာကီထုံကြတဲ့ဒေါ်လာထုံဟောမှာအပစီငောမဲဇူစီငောကြီးနေရဲဒီကုတဲ့အတဲ့ထော်ခေရီရဲဒီကုတဲ့မဲအပစီငောမဲဇူစီငောခဲကကအထင်းလောကတိတူကျေပငောဆန်းကုလေတော့အေဂျီကေတူရဲ့အဇူရဲ့မောဘတော်ကိုကြည့်တဲ့အရူချီတဲ့ဟောမှာတော်တဲ့တမီးခရိခုနဟဲအသက်ကွတဲ့အဟိနောကထမစောမဲ့ကျသူရဲ့ရယ်ရီကုတဲ့နေတကသူအပေါ်ပေါ်ကတော့ဆောလန်တဲ့ဒီကလေးထောင်းပါဟာလေလုယာဟာလေလုယာသောစလမထမစောတိနောကအူဂျီဝါနေတဲ့ရယ်ရီကုလူတဲ့နေတကဟိလာချဲတော့အဲဒီလေးကိုတံခုမောက်နေကြည့်တကယ်တဲ့နေတကဟိနောကဒေါ်လာထောင်ဟောလဲအလိုင်ဟောဘောချက်မစောအလုံးကွာဟာလေလုယာဟာလေလုယာဗယ်ရီကုဒေအာဟောချလာပြတ်ချလာဗယ်ရီကုလာထိုင်တော့အဟိနောကနေဒီကလေးထောင်မဟာလေလုယာဟာဥတုနေကိုလည်းကကတာနီတဟောလဲထဲလဲနေတော့ပေါ်လို့နေပါနေမယ်ခူးကျင်တော့ဂမ်မီတော်တီလေပြေကလေးချုပ်ဖို့မစောခကြတဲ့ဘောချုပ်ခူးကြည့်ပချယ်နဲ့နှင်းစပ်ဦးလူဘောခနှင်းခုနောပချယ်ကနဲ့အဲချုပ်ဖို့ထမစောခနဲ့ကြတဲ့ဟာလေလုယာဂမ်မီနဲ့လေပြေကလေးချုပ်ဖို့မစောခကြတဲ့ပချယ်နဲ့နှင်းစပ်ဦးလူဘောခနှင်းခုနောဝဲတူပချယ်ကနဲ့အဲချုပ်ဖို့ထမစောခယေနီဂျာလေလုယာဟာလေလုယာအတနည်းချမစောတော့ဘာမောကလမဘေပေါ်နေဘုရား
ปเชนเนี่ยเบื่อเจ็ดรู้ว่าตามเขาแหละแต่เราเกิดตามเขาแหละปลีกเกิดดูแลใครมายิสุเนี่ยอยู่ตัวก็แกก็รู้บ่เยอะก็บอกแล้วก็เตะจีเนี่ยเตะแบบโมโคก็เตียนเราละมันเตะคู่กับโมโคเจ้าเนี่ยอยู่ตัวก็ไม่เงี้ยทำยิสุเนี่ยเนี่ยเงี้ยธนัสแกก็บอกแล้วก็เตียบ่ฮะน้าไม่ห่าละมือเรื่อยဘာမကြီးကပေါ်ကလာကတဲ့ငေါ်ရကပေါ်ကဲခမစောကနာမည်သာပတိဦးမစောကကြက်ကူကြောင့်ဒေမစောတဲ့နာမည်ကထော်တဲ့နနင်းခုလီဘောကအနုဆက်ကြောကြီးဟာလေလုယာဒေကူမတိခအတာပကြောကြီးဟာလေလုယာဇီနောဘောအနုဆက်ကြောပပြန်တော့ဘောအနုဆက်ကြောအဲထော်တော့ဘောပပြန်တော့ရင်မအနုဆက်ကြောအတာပကြောကြီးဟာလေလုယာတချက်ကဲသူရင်ခရိကဲခုနောအတူကတည်းအဟိနောကိုချက်မစောရတဲ့ချက်မစောနေအနင်းလေးပေါ်အနင်းစကူဟာလေလုယာအနင်းလေးပေါ်အနင်းစကူအတူမတို့ကြွာလာယေရှုခရစ်ခုနောပသိနေနေကူတဲ့အဟဟိနတပ်လလီပေါ်တဲ့နေဘူးသောနမောတဲ့နရိယယခဲနရိယပေါ်ဟာအဟဟိနေအဒီပယဟုပလီပေါ်တဲ့တဘောအပေါ်ခရောက်ကြီးဟေကအဟနေမပေါ်စာချက်မစောနေဟာလေလုယာเดชเมโซอะฮูดีนะปัจเจกะกะลออาปัจเจกะอนังคุลีบอกะลอทอวะลีเดเมโซอะฮีนอกะเอ็งดีนะปัจเจพุนออปวยกะอะปวนอกะเยมัยโลตังเคอะสะปงมอกะเมโซเนอะฮีนอกะอุเตสะลาทวะลาทายดออะลงเกยอยีอะลงปะรกิอะเมจีมาอลัวอะลงมาตัวทอเกยอยีသူချက်ချက်တဲ့အနံလေးပေါ့အနံစခုအပလေးပေါ့လေစခုသူချက်ချက်တို့ရဲ့ဘောနဲ့ဂဲမီတို့ပချဲနဲ့နင်းဆက်မှုဘောခါနင်းခုတော့မစော်ကားပချဲတဲ့ကြံသူချက်တုံတော်လို့ခဲအကောဟုံးကြီးတုံတော်လို့ခဲအကောဟုံးကြီးအဟနဲ့မအနဲ့ဟွာကြီးအမောအလုံးခွေအံဘောမစော်တဲ့ဒီဟွာကြီးတော်ဟောတဲ့ပချီအပေါင်းတော်တဲ့အမောပချီထွက်မဆောင်ကုန်တဲ့ခိုးကြီးဟာလေလုယာအတနည်းကဲကကုန်ကလာဟဘွေးဆဲဘွေးဘွေးနေတာနေဟောမောကဲနေတာကမောစကနေဟောမောဘွေးဘွေးနဲ့နေဟောလာချွဲတော့ကဲတဲ့အတိတ်လေးပေါ်တယ်အေးကဲကကုန်တော့ဘွေးဘွေးနဲ့အနည်းဟောလာမှာပြောလိမ့်မယ်ကဲကကုန်တဲ့ကဲနေကနေဟောမောဘွေဘွေကတော့ဘွေဘွေနဲ့အမောမစောနဲ့ဒီကောမောတော်တဲ့ကျပချီကောတော့အမောပချီထွက်မစောကြလည်းနဲ့ဒီကိုဟာလေလုယာတို့ချက်တဲ့ဒီခရီးမစောအသင်ဘုံအဟိနောကတော့ပချီအဟိနောပချီမရဟိနောအခုနောအဒိနောဟိုဒီတဲ့မစုံစားကြည့်ဖို့ကတဲမစောနဲ့ဒီတဲ့ကပချီစုံစားတော့ဘာလို့ဒီကိုဟာလေလုယာခါဟိုသူနဲ့ရောက်ကတဲ့တဟောလေပလီပချီအချောမစုံနေအတန်ဘူရဘောတော့ပချီတော့ဟာနေချွာချင်းဒီတကဟိနောကချောမစောတော့အမိတဲ့မမခုအမကရိတဲ့မထက်ခုခေါ်ပြော်ဤဒောဆယ်နဲ့မအဟုမင်းတဲ့ကရိနဲ့ထဲလာနေမချောမစောနေတော့ဘူရတော့ဟုတ်ခုနေတကဟိနောကချောမစောနေဘယ်မှာမဟုတ်ပြော်ဤဘယ်မှာမဟုတ်ဘာဘာဘာတောင်ပွားအထက်ပေါ်တဲ့အဟိဘောအတုံးပေါ်အဖြစ်သားလာမဟုတ်ပြေမှာတောင်ပွားခရောဤဒေချက်မစောတောင်ပွားတော့အငယ်ဟဲဘောအချက်မစောတောင်ပွားတော့အယူဟဲဘောတော့ပတ်ချက်တော့ဟာလေသွားဟာလေလုယာရောတာတန်တရာဒီဘောတောင်ပွားတာစရီရလာချောလာချောယေအဲ့ဒီမှာပေါ်နေဩကျင်တော့မစောတဲ့ဟင်းရီဘောနေတော့ကျင်အထင်းလုံးကမစောနေအုတ်ကြီးပုံစောတဲ့ဟင်းဟင်းရဘူတော့အထင်းလုံးကပုံစောရနော်နေဝရရလုံးနေဒီတော့ပြောဤကြောက်ရသူရင်အတနည်းမစောလာနေကလေးထောင်စားကလေးထောင်နာစားကြည့်တော့အံကောမခါကျင်တာအမောပေါ်တယ်ကြောက်ရဤလာမောလေလာမောလေအဗန်ဂျလစ်ပေါ်ပါကြည့်ရဘူးထဲလဲပေါ်ဤEvangelist for Maria the mother of children get the Evangelist for Maria ni kido atino ta ke ka ku se na twa ya afi pe lo
บอกเลยล้วนตอนนี้เนี่ยมากูเบื่อฮะเจียล้วนตอนนี้เดี๋ยวมากูไปดูบางคนนี่ก็เตรียมตอนนี้ก็เตรียมจีบอกค่ะส่งเพียกูไลน์ฮิวแบบโอเคหน่อยละเจ้าเกียรติค่ะเนี่ยลุนี้เนี่ยที่เพื่อนลูกบอกเนี่ยกูกำลังเกียรติตัวเองแกนี่ส่งเพียกูไลน์ชวนไลน์ชวนตัวเนี่ยลุงฮิวตัวเจ้าเกียรติเนี่ยลูกก็เจ้าเราเข็นได้ไหมล่ะเราเข็นได้รามานั่นรามาเนี่ยเนื้อลวกก็เจียวอาเจียก็บัวอีหลังกับเป็นจีจีโอ้ขันลูนี้จะดังไหมเอเวนเจอร์สปอร์ตนานะเฮ้อันลูกฮะวิลเลียนเด็กแต่งโมรามาเด็กแต่งโมจีบอ่ะส่งเพื่อนคู่ตัวเดียวมาจ้ะฮัลโหลไอ้คนตามกันเนี่ยน้องจะมาลาเตสกูรีราชจะมองก่อนน้องค่ะฮัลโหลนี่เตสจะมามองก่อนน้องค่ะก็ฉะนั้นมาตรงตะนี้เนี่ยดูน้องเนี่ยอะฮีโนลาจิเนี่ยลูกก็จะอ๋อหอจีได้อีอะตัวก็ล่ะฮัลโหลโอเคลาโอเคโลเคอีลานตัวอย่างเด็ดๆซิมพี่ค่ะโลเคอีลานตัวอย่างเด็ดๆซิมพี่ค่ะเอ้อบ่ก็อะลูกก็ว่าevangelist for the two two ya bu bu asib ya bo ikla ni ta sa kuwa ale de kala ta te chi kuru no bo do atani miso de le thong la bo do aham ko ma khua de amo ko ne khua hallelujah miso de ta sa ku la ko so de ta sa ku la ji wa do amo so ke ku la bo ga to ke de ga ra hi chiก็เกตุเยชาวเมสอดนนี้ตะกะหินอกตามบราเดชาวเมสอดตามบรานอดาอะลีมออปุสอรินอลันดาอะลีมอเจวดาอมอกอกะยะมิสอดซีโนอปเตอะปุบอคะนี้ตะกะหินอกตะสอลันเดเลนทองเจฮาเลลูยาเมสอดเลนทองเจวดาตะปุบ่แก่ฮู้กี่ซะล่ะอังก็บ่คือจังอมอก็แค่เด้เท่าบ่สอดอะให้ละแก่ตู่เยฮดจิเต็มฮดจิอะต้ายตาเด้อะหีนอกก็หีนอกปื้มมาจิบ่บ่เลยจิฮาเลลูยาเนหีนอกก็หีนอกก็อมอก็ฮดจิอะต้ายตาเด้อฮดจิอะต้ายตาบ่จิบ่เบื่อเด้อคนจะเรียกมาขอฮีโน่อภัยมาจีบมาเรียกจีจีฮาเลลูยาวิบากฮีโน่หันมอนมาเรียกกูเลยเชื่อมิสอบวิบากหันมอนมาเรียกกูเลยฮีโน่ก็ขอฮีโน่เด็ดวิบากหันมอนช่วยสละจีรันช่วยเชื่อมิสอบนี่ขอฮีโน่ฮาเลลูยาเชื่อมิสอบขอฮีรันช่วยดูมิสอบนี่เล่นท่องลายปุ่งสอบช่วยดูเด็กเด็กเจ้าบุ๋มฮาเลลูยาWhat many in your who walk it up? What many for it? We saw our name for trouble, George Wood, Bunny Mati, General. Do you pay a little bananka, dear? Do you pay a little bananka? A dinner, the hula tola tried all day. Do you leave a more? Talk your ear. Do you believe a banana on the hula toy? Do you leave a cook or your?โหเดจิมิซอเดอะเตโบตงโดโดฮูลาทอลาทอเยจิมิซอแทอลีกอมอนีจิจอกเยออีอะตะนี่แกเนอะฮีนอฮูลาบะบะมาลีกอมอบะบะมาลีกอมอทีเรียนอทีซูนอปูนอจอกเยออีมิซอเดอะเตแฮบอนอคือหลานทอหลานทอยมิซอแท้อะไรกว่านี้ปึงซอเดไม่บ่ดอกอะหีนอฮือหลานทอหลานทอยดอกบ่เก็บบ่เล่นสิแม่หมออ่าบ่เล่นเก็บแม่หมอดิเซนอลายซาบูบูมิซอเดเฮอะเดบ่ซอยะมาเฮอะเซเนบีบ่เดแกเนี่ยฮ้องก็สวยเกินอันแม่ว่าแต่ละก็เบียตัวพี่อ๋อยว่าแต่ละก็เบียจะทำมิสอดเบียเกินอีซีซีอีซีซีอ้าวบอกเจ้าสักตัวพี่อ๋อย
Phong dia yin mai bia bia li ko ha de hong. Mi so de li ko. To pyo yi. Ya ka tong do lo ke wa ne. Phong a ma ji la cho ye. A ma li ko mo. Phong a li ko ma ka ka de ha. Mi so de ni de. To che ke to ye. A. Mi so de a de mo do. Khu la cho ye. Mi so li ko.후지다동도는소모는후마지고저기아히노가다테스나죠뭐할렐루야생다리모시소노동도로케케네푸아노타이케노레고리노피피네아히노후후후뭐도살레마아데브네아히노가리가라살라쳇푸에노라고사할렐루야루에스더후지디가요이아지마르이지농협의시가그아시는지요아메리카는농가또야내우사에부아두하야뭐해내야휴랑랑쳐야지너그소텔리구사할렐루야할렐루야할렐루야에이바라헤이바라헤이아내가쳐라쳐인고딩그린단총다홀레시리레터를거와루호야니보쳐메소응어도그도제르노우지게니도지메봉구버카홍부가쳐가오야토랑그때르리안어딘바체푸에너가안어오지우뚜딘지게니카후후아푸에라딘지아모데루콜라니데크루레아토니데인도티가메소레알로노데니투아할렐루야디라트라트예헨거꾸다통티가메소레알로노네라스쿠보다통비보쳇메소우노도레노응지바케노마모꾸데마알레인코니지아탄고보꾸예我该去吃啊嘿的那么样浪出来的那太久了你不听的说嗯多多可多日多无几大听了我不跟你们安的哦这都我不知道跟你们说我的姑娘当冲当大了昨晚当天当后来是你我不知道我不会出卡我是一个아토피노네점서로가마다한가만뵈줘예수가모세가뼈보고고리아타노라마모마쳐케티노예수가뼈보아토피노점서로마모마쳐케티노또전에도예예수그리스도의안보점서네예수외라동가아지르게깨미다로세고보고고가마르루자네라동가게챤네야게니코투모라토베리데마르아는베니지베니숙간과메소아는노토네오베치노게르비바델라사할렐루야바니노마모케데말려사테메소토노니마모케데말려사코테메소토노니마모케데말려사코세인다플리라마모케데말려사코할렐루야테메소니마모케데말려사코나리노티노피피가데르사할렐루야할렐루야루칼레바타타르가누라테마타드쿠아리모룽쿠데아푸보토노네니엔티파데카다사야지할렐루야루도알라에스케솜플리다사리아마마루모내거데주루아지데주도그니루아야리리가나루아지데리리도지아투보초제투예제사라한고파지조실레마땡과루보주니데사라한쿠리아보주글라헨루아야지데주니아동고보며고도사라한거이노마하지우리나보다태어면서니미소희농부고할렐루야우두네미모미모께에미모룸구대아부고전어니예대야다시하지태어면서전어룸구너세다마리아도구띠너마리아도구할렐루야
တော့ကဲ့သို့ယင်တွင်ချမဆောထောင်းတော့နဲ့မြေတိအသာဆက်လုံးရဲထဲတော့တဲ့လွတ်ဆက်စိတ်တကြကတဲ့လွတ်ဆက်သွားကိုဘချီတော့တဲ့လွတ်ဆက်သွားဟာလေလုယာချမဆောထောင်းတော့နဲ့အချီကိုလေးပေါ့ချမဆောထောင်းတော့နဲ့ချီကိုလေးပေါ့ခုဒေဒဒီဘောချမဆောနော်တော့လနော်ဟူးဒီတာကျနော်တာနီတော့ကဲမီတော့မဲပုပူဘောခါဟောဘွယ်ထောရောရာတဲ့ပချေဖွင့်တော့ကထုံးလောက်ကဲအတူပရဒဲရဒီလာအပင်မဲအမြုခုော်တယ်ကြည်ပချေဖွင့်တော့ဒဲရဒီလာမစားကြည်သူချက်ကဲကဲမီခါဟူးဖူအဲလောက်ခါရူလဲကြည်အဟိုးရင်တော့ဘောတော့ကဲမီဆိုထုံးတော့အကဲအန်တဲ့ကဲမီဆိုဒီအဟင်းတော့ကနေရတဟူးတဟူးအဲလာတဲ့တော့ကြည်အဖူအေးလေးပေါ့ကဟူးဖူအဲလာရဲကြည်ဟာလေလုယာဟာလေလုယာဒေသာချက်ချက်တော့ကနခုအဖူအေးလေးပေါ့ကဟူးဖူအဲလာရဲအတုံကျလေးပေါ့တုံတော့ကဟူးအတုံကျပေါ်လာရဲဟာလေလုယာဟာလေလုယာဒေချက်မစော်နေအဖူအေးလေးပေါ့တုံတော့ကဟူးအဖူအဲစာအတုံကျလေးပေါ့တုံတော့ကဟူးအတုံကျလာရူလဲကြည်ဟာလေလုယာကဒုတောလာပီတဲဟာဇောဟာအာဇီတူအမဟိနောကဒုတောလာဖျောမစောထောနောတူမောတော့အဘွေချေကိုတာဖျောမစောထောနောတူရတဲ့တော့ပီတဲနဲ့ကောခပွဲဟွေးမတုံတော့ထောထုံးပြချရပီတဲပစ္စရောဘောကအတောင်ဘောမြောကောငင်းတိဟိနေတာတော့ဗျာတချက်ချက်တင်ဖျောမစောထောနောအဟိနောကအဲ့မနေတော့အတုံကျလေးဘောတုံသောခအတုံကျဘောလာဘူလဲဟာလေလုယာဟာလေလုယာသူချက်ကဲတဲ့အတနေ့ဟိုးရဘောတော့ကမောမနမောမဘဲဘူးပတဲ့နရယခုခေမဘာမတော့ဖုံပတဲ့ဟိုးခုခေမဘာမတော့ခုဆိုပတဲ့သံခုခေမဘာမတော့ခုကျမ်းစာထောင်းတော့နေနောကနေရအဲ့ပြားလာလာထောလာထွေးတော့နမောမနဲ့တူတော့ပတဲနဲ့ခုံတော့မယ်ဆီမှာဟာလေလုယာနမောမနဲ့နမောဆောဆောင်တော့တူတော့ပတဲနဲ့ပတာတော့အဲ့မှာဟာနမောနဲ့ကိုခစ်ကထောတော့နပြဲတော့တဲ့အနေဟင်းတော့အဲ့သူမဟာလေလုယာအဆုံးကျလေးပါကအတုံးကျလာအဖူအဲလေးပါကအဖူအဲလာဘူးလဲဒီဟာလေလုယာဘာထုံတော့တော့ဒေတာမစောနေတဲ့ယေရှုခရစ်ဟိယတဲ့အလိုကလကမ္မရူလာတဲ့ဟာလေလုယာယေရှုခရစ်ဟိယယေရှုခရစ်ဟိယယေရှုခရစ်အဟိယလက်ပြဝါလာအဟိလုံးကိုပဲလောင်းပေါ်ရောပဲလောင်းပေါ်ရောယေရှုခရစ်အဟိနောအဟိယတို့လာပဲလောင်းပေါ်တယ်ဘာကေနောပဲလာမောအမလီဘောပတဲကိုရင်ဇီဆုနေမမတိလမဟေဇကောဆန်စကုနောတော့ခေဟိနိချက်ချင်းတက်တာနာခံချင်းတက်တာတွေ့ကဲ့သို့ယင်ဒေချက်မစော်နေဇီဆုခရစ်ဇီရတဲ့အလိုကိုပေါ်လာနိတကအဟိနောမူလနေတဲ့ဟာလေလုယာဟာလေလုယာဟာဟုတ်ရောတော့ဘာမှမထွားကျင်တော့အဟိနောအဟိနောခရိဟိရတဲ့တော့ဇခိတခိလူကခုမောသောကရောဤဘာမှတည်းလက်ပြုံးတော့သူကဇခိတခိလူကခုမောသောစလေးမှာဖြမစောနေအဟိနောကရအဲ့လက်တင်းတော့အဟိနောယေရှုဟိရတဲ့အလိုကလာနေခေကုတဲ့နေခေပါမှာဘူးလားဂျာလေလုယာဟာလေလုယာကြပြီတော့ဖုန်တော့ဟုတ်ခုခရောဤသောမဆောင်ခုခရောဤဖွေတော့မပြုတ်ခုခရောဤဖစလဲအဟိယကဇီစုဟိယအလိုရခကတူရဲ့အကျဖွင့်တော့လာဖို့ခုရောလာဖို့ခုရောကြမဖုန်တံကရာကဟုဘုံမောတဲ့မလဲလေခုကပိန်ကူလာထောလာထောရဲ့အကျဖွင့်တော့လာဖို့မောတာလာကမောခေ
ตาบ่แต่โหละตะเกียเนี่ยเชียร์เนี่ยซิงว่าโอ้เป็นก็จะควยเนาะเพื่อเตรียมมาจบแล้วอีอีบ่ชวนเนี่ยอีบ่เนี่ยอู้ก็แล้วเป็นก็แล้วเดี๋ยวเราจะไปเจ็บเพื่อนเนาะล่ะพูดว่าเออล่ะพูดแล้วตะเจ็บเนี่ยยีสุอินเดียเนี่ยอลุงก็ล่ะเทอมเลยซะนี่ตะกุงกูแล้วอย่าเลยโลยาโอ้ตรงเนี่ยอิสายะซอมลิตันขึ้นมาหรอกเลยซะนี่ ก็ต้องตอนนี้จีอันนี้จีหอยอ่ะอันนี้ตาเลยอ่ะก็กลางก็สอเอสานาทัวร์ละทัวร์เองโน้จีมัวก็เดี๋ยวบอกกลัวสิจีจีพองหัวก็แกจุดก็เบี้ยสิจีจีเลสเรียร่างก็แกจุดมือละก็ตาสิจีจีโอ้ตุ่นเนี่ยเลสเรียร่างก็ค่ะชิ้นกูอ่ะพี่อ่ะพูดจีอ่ะตุ่นพี่ละตาจีนี้จี เว้ยแต่ตรงตอนนี้เอ็มมาอย่าดีบ่แล้วเนาะจีบอกค่ะเอ็มจะฮะจีฮาเลลูยาอู้รู้เนาะว่าต้องมาก็ตรงตอนนี้ไม่จู้หอยไม่ได้เลยอ่ะก็กล้าสอสารละช่วยเนาะอันนี้สอสารเนาะก็เงียบมาอย่ามัวก็ได้บอกกลัวสมองจีมัวก็ได้มัวอะไรบอกก็ได้จีบอกคุณหมอจ้ะจีบคุณหมอจ้ะ มัวเพ่หาที่มัวก็เดี๋ยวบอกลูกคุณมาด้าลูกคุณมาอยู่มัวรู้ก็เลยบอกก็จีบลูกคุณมาอยู่ลูกคุณมาทศเลมาเป็นเจนี่มัวก็เดี๋ยวจุกลัวสิจีมัวที่บ้านเราบอกอาทิตย์ลงอาตางบอกอาทิตย์ลงอาหามบอกจะก่ออาสาสกุลีบอกค่ะ รู้โน้ตตีเด้ไปบอกลาสวาสาลาช่วยโน้ตมัววอดจุกลัวสิจีดลาบอกว่าหูรู้ทำไมสอฮาเลลูยาฮาเลลูยามัววอดดังใครบอกก็เด้จุกลัวสิจีโอ้ตุกเด้ฮ้อว่าอุกบอกก็เข็นฮ้อว่ากระรอมบัวก็เข็นจุกงสะกดจีเด้ฮ้อว่ากระรอมบอจีบอกอัลลอฮฺเรียกเทาบอกอโมโซบอกไอ้ อาจารย์เย็นอาศัยได้เจ็บบ่อารมณ์ท่าบ่แค่เกิดขึ้นมาจีรู้โน้ตตีเด้อันยาละช่วยโน้ตเข้ามาสอนจุกุลสกุจีฮาเลลูยาโอ้ตุ่นเด้เลสเรียร่างก็ค่ะจุกุลังตาสิจีจีจิงกูพี่พี่ก็พูดสิจีจีเลสเรียร่างเป็นการดาราก็จิงกูบุกุยอบุกุไม่มาบุกุกูจุยงก็เกียตุย ดูเช่นเดียวกันอาหูรู้ก่อนเนาะเลสเรียร่างก็ค่ะจิบุลังก็ตาสิจีอะจิงกูอ่ะพี่พี่ก็พูดสิจีตุบีบีลาตันจีอาหูรู้เนาะว่าตัวอาหินเนาะก็ว่าบ่ให้อ่อมมิงลีบ่ว่าบ่จีเอ็มอ่อมมิงลีบ่ว่าบ่จีเอ็มอ่ะอารมณ์ท่าบ่เลสเรียร่างก็ที่มองชัวบ่ต้องตอบเกี่ยวกับมิสโซ่เพื่อจะฮาเลลูยาโอ้ดูกันเนี่ยจิงกูอ่ะพี่พี่ก็พูดจี ตุบีบีลาตันจีเลสเรียร่างตุบีบีลาตันจีอาตเนี่ยฮีโนก็ปีบ้าบ่ให้อ่อนมีคุณลีบ่เลสเรียร่างเนี่ยอัตวบอกค่ะมิโซก็เพื่อที่จะชิงกัวปูจีตุบีบีลาตันจีวันอาฮีโนอาตวบอกจะคิดจะเทคบีบ่เนี่ยบอกว่าอารุณแล้วมั้งจีฮาเลลูยาฮาเลลูยาเทอมิโซฮะปฏิเสธสกุลเลยทว่าคืออาบอกว่าอาฮีโนแต่คุณรู้มั้งล่ะคุณเปลี่ยนเลยคุณจุนิทว่าฮาเลลูยาฮาเลลูยา อันนี้เทียมสอนเองยามาทวนทวนเองอาหินอ่ะบอกว่าเปลี่ยนเลยกูอ่ะไอ้บังเปลี่ยนเลยกูอ่ะอาคริโตกูเปลี่ยนเลยกูอ่ะอามีเพื่อเปลี่ยนเลยกูอ่ะอาควาเราเปลี่ยนเลยกูอ่ะฮาเลลูยาฮาเลลูยาบอกว่าตะคุลุ่มเปลี่ยนเลยกูจะเทียมสอนฮาเลลูยาอันนี้เทียมสอนเองอาหินอ่ะก็เนี่ยเปลี่ยนทวนทวนเองอาหินอ่ะเลสเรียห์เนี่ยทว่าค่ะ เลสเรียร่างมันเนี่ยทุกทุกปีที่เราไปวันนี้เป็นตั้งสิจีฮาเลลูยาโอ้ตรงกันเนี่ยอิสยาห์สองตัวนี้ตาหัวละพังวะอาเทอะมุอาบิสกุลีโบเลพีโดจีบีบอเนวอลันเนี่ยอาเทอะมิสอาบูจียาจี
အထဲအမောဘွေစခုလေးကိုလည်းဖြီးတော့အထဲအမောဘွေစခုပေါ်လာအတကြီးရအထဲအမောဘွေစခုပေါ်လည်းဖြီးတော့သူပြီးဒီလားအတကြီးနေဒီဟာလေလုယာဘာပေါ်သူရင်မအထဲအမောဘွေစခုလေးကိုလည်းထပ်ပေါ်ကဒီအဝလာတဲ့ချက်မစိုးကဘူးကြည်ရတဲ့အထဲအမောဘွေစပေါ်လာလည်းဖြီးလာအတကြီးလည်းဖြီးတော့ပေါ်ပါဦးမယ်နမောခနဲ့ကျော်ဟာလေလုယာကမောခနဲ့ကျော်ညွတ်ချက်တဲ့သူရဲ့မဘောရဲ့အထနေလေးဘောကံမင်းကကျောင်းစော်နေအဟိနော်ကဟဲပြလည်းတော့အတုံးပြဘောလားဒီဘောနဲ့အဟိနော်မလို့လဲဟာလေလုယာဟာလေလုယာသူနဲ့တတ်တယ်အဟဲမော်ယာအရင်ထော်ဘောအရင်မော်ယာအာတူတန်တကွတ်မင်းနဲ့ဆောင်းပလီအဟာထူဘောကဟောတာဟိတယ်ကထူဘောအတရတိအာအံကေဟောအဟုဟုဘောအဟိနောကအဘဘဟောဘောကာကလာနဲ့ဒင်းခုနောတဲ့သတ်ခုနောလားဟောအဘဒုံဟောယဒင်းထွန်းတဲ့ပချာအဘိနောကစာသျောမစောဒီမနဲ့မှာရိကလောပချက်တဲ့နောကပချက်တဲ့နောကပချက်တဲ့မနဲ့မှာအာရူပာတဲ့သောဟာလေးဘောတာပလီဒီဘောတာပြလဲပလီပကြတဲ့မစောထွက်ကြတူရဲ့အဘိတွားနေမစောတဲ့မသိတဲ့မြဟစာကြီးဟာလေလုယာမစောတဲ့မသိတဲ့မြဟစာကြီးပကြတဲ့ချက်မစောထွက်ကြတူရဲ့အဘိဟောတဲ့မစောတဲ့မသိတဲ့မြဟစာကြီးပကြတဲ့မစောထွက်ကြတူရဲ့ပန်းစောရုံတော်တဲ့ပြခုထွက်တာကြီးတော့ပန်းစောရုံတော်တဲ့ပြခုထွက်သောစလဲမှာအချက်ဖွဲ့တော်လားကိုကူပချရတော့အဖုံဖို့တော်နဲ့မခုထွက်တာတဲ့နော်အခုထွက်သောစလဲမှာအဖွဲ့တော်လားကိုကူပချရတော့ဖြစ်တာလည်းဟုတ်လားသောရဲ့မိလုံးဖလာပင်တော်တဲ့အခုထွက်တာတဲ့အတော်ခုသောစလဲမှာအဖွဲ့တော်လားကိုကူသူကတဲ့ပချရတော့ပြစောထွက်ကြသူရဲ့အတည်းပချရရတော့တဲ့မစ္စောရူနောတဲ့ပချေတဲ့ပြေဟိုဖွင့်ပြောဟာလေလုယာအပုစောချွန်းတော်တဲ့အဖုတဲ့အလောင်းဟောတော်တဲ့ပချာဟောတယ်လားဆိုရင်ပချာအလုံးသိဘူးသူချက်ရသူရင်ပချေတဲ့မစ္စောချွတ်ကျသူရင်အမောမစ္စောရူနောတဲ့ဖုန်တဲ့လာတဲ့ဟောထွက်လိတဲ့မိတို့ဖလာတဲ့တော်စီထွက်လိတဲ့မစ္စောတဲ့ပသိင်းကြီးဘောကပချေဘောပသိင်းတဲ့ပြေဟိုဟာလေလုယာပချေဘုရားမသိတဲ့ပချေကပြေဟိုးကြီးအတနေ့ကမသိရချော်လေးပေါ်တဲ့ပချေတဲ့တော့ပတန်ပြော်ဤမသိရချော်လေးပေါ်တောင်ပြေကုန်းတဲ့ပချေတဲ့တော့ပတန်ချော်ပြော်ဤမသိရချော်လေးပေါ်တဲ့အပြည့်တော့မရလောင်ခရော်ဤမသိလိုက်ရင်ဖုန်တင်လာအတော့ဘူးပေါ်အလောင်ဟောခရော်ဤဟလာတော့ကဝတ်ခရာပတ္တိယအမေတတိဥပ္ပအသိလယေဖုန်တယ်လာကြောကူဝအမေပေါ်စိမလာတန်နီလုံးကိုယဖုန်တယ်လာတလောကွာမစော်ရီနောတလောကွာဒီဘောကအမောတမရနေမခရောဤအေးပတ္တိယပွေပွေလာမတိနေပတ္တိယတလာမောကအတနည်းဟေးဖုန်တယ်လာရဲကူဝအဟူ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 ယအတော်ညာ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 ဟောရအတုံးနဲ့တရားကြောတဲ့ကြာသူတို့ဖုန်ဖို့ပေါ်တင်းနေချော်လာမောအဲ့ကဖုန်ဖို့လေတဲ့ကကင်းမစော်ပြပတော့ဗျဘူးသုံးသွားမတဲ့ကကင်းဒီမလာကြည့်ဗျဟဲ့တချို့ရတဲ့အတုံးနဲ့အမေရိကန်လာနဲ့ဩစတြေးလျရကမောကမဲဘောကမောကမဲနောတဲ့အဖြစ်အထွားကြီးတဲ့ကဟုခုဘောဟုတ်တော့ပတ်ချရတဲ့မစ္စောထုတ်ကြတဲ့အတေဟဘောနဲ့မစ္စောဒီပတိတဲ့မြဟစာဒီဘောအုံခကြတူရဲ့အတနေ့အမေရိကန်ဒေါ်လာထော်လာထော်ရဲ့ဒူးဒေါ်လာအမေတင်ကမင်းတို့ဟာလောက်ခေသမန်ရပ်ကအတောဟဘောမော်တီဝမ်းမမင်းတို့ဟာနဲ့တိန်လာထော်ရခဖုံတယ်လာတဲ့ပေပေါ်ကတော့မစ္စောပြပနောင်းခကြတူရဲ့မင်းတို့ဟာထော်ရကဖုန်တယ်လာတဲ့ဒေလာမစ္စောဒုထမကြည့်ပေါ်က
노탐무지범무서뼈빠나오흑개두예로사예마폰데란데저여이뼈노콰라데그기네로사라폰호바네바데그기네폰호로사노네똥떠히너두쿠가그폰호로네똥떠히너두쿠가그네티다살라그나메레카나무라그아푸리버가레노라아하니데땡랑쳐라도챵게디아드니똥떠지어와데로모아데비쳐고바치에데미소저야아데버드미소데바티데데야사티버도미소데바티데미노가도똥떠로지마누타모아할렐루야땡가단리버네다노아메알루리버네르쿠노네할렐루야쿠노베쿠리버네쿠노아테푸어리바데예테보네데잉글라드텔리디쿠카할렐루야저게도야드니미유플라데노케토예아메리카나아데베저게도야드니동고아지아예마알로예마미소데바티네미보베오시할렐루야미소데바티네아데라토라토에도누타보모아단리보네다노아메모하အလုံးတော်လေးဝနာလုံးမတော်မောအဖူရိဝနဲ့လွန်သွားမယ်မောဟာလေလုယာဘုတော်ကိုလည်းမချက်ခွင့်သွားလားမောဟာလေလုယာဟိုတင်းတော့သစင်းတဲ့ဘယောဆလာဟူလာတိုင်းမှာခံတယ်မောခီမစ်စောတဲ့မသိနေတဲ့ဟူဒီဘောဘုတော်ကိုတဲ့အရလောနောကတရံကရဲ့မှာပချင်းနေအာဆံပတ်အမရာပီမီလာProfela, Bapiatula, Siaparala, Apua Bomia, Kodo, Chichu Tua. De Chichu Tudiwa Lama Mesa, Gedo, Kermeso, Maitino, Kermeso, Chichu Tuno. Vaima Lamoledo, Tongto Batea Batuka, Tongto Loke Loke Loke, Chichu Abatu. Chichu Tubo, Tongto Loke.아빠다해타데로케버가치주여투와이마제노동도빠떼와마치주여투크아제노미피당케크하랑그르아오동그데아스피케하랑그르아아초께투예동도로케모크네치주여카마투라토세레마아드니도레피볼라미피타크가하리아로라마초께투예아드니아비치보며거네켜면서더너비오라할렐루야켜면서더너데리얼얼한거네할렐루야저게네마체르로지보파스터글마체르로보게토진두아블로네마체르로보모디할렐루야진두며거네켜면서데비오할렐루야가우도네타토베돌라차라데아모지수쿠데처음에서내비모해니처음에서정어된내가러지처음에서정어된내거지래랑가되지처음에서정어된내치노가되도치지할렐루야모두내주주와그고돌아돌마예수니깨끗게해휴와바이마진도가띠클라트나미본두미서하나그조구모그지내본두미서계서지내처음에서정어는내어대나미네ဇေရုရှလင်နဲ့ယူဒိယနဲ့ဆမာရိယနဲ့ခရင်ဘုရားတမဟုတ်ကြောဒီဟာလေလုယာတကယ်သူရင်ဒိဋ္ဌမစောထောင်းတော်ဟဲ့ဒီရတဲ့ဘာမို့သူချက်မှုမဟာပြီးတယ်နဲ့ဝဲချက်ဖို့တော်မနဲ့ပုံတော်ထောင်းတော်ဖြစ်ချာအတိဘောအထူချာဒိဋ္ဌမစောထောင်းတော်အတူကရတဲ့တုံတော်ပတဲ့내예수그리스도가야동도베데레코노아테라지바카아메오우두냐데노데후모야데미소토노헤아티쿠아데피테나와코마호제도주다미튜가아투드페제루살렘가에디소통데소통공공어공레롱투아호필리핀사마리아가소통공공어데소플리공들제공어레통ဘောလုံးနဲ့စိတ်တရကွာစောင်းပလီကုန်တဲ့ဆောင်းတရကုန်နေကုန်ော်လဲပလီကုန်ကုန်လဲတကွာလုံးကိုဟောကုန်ော်လဲတကွာကုန်ကုန်လဲတကွာကုန်ကုန်လဲတကွာလုံးကိုဇေရုရှလင်နဲ့ထိုရခေဘောကွာတော့
ဇူရုပရာတျာကုန်းကလတကောလခုထေဘောဘွာဇေကောအတူအခွာရာအမိထင်ကနိုးလာသောယေအရခရစ်တော်အတင်းတော်ကိုယမတိမဆောစရီကုံဘောမြို့ပိုင်းတော်ကုန်းတခဲတိမ်ပါတဲ့ကုန်းတခဲအတိတဲ့ဘောကမောအတနီအမောဝေဟဲတဘဝိစအမောလူမီဖြုတ်ကဘအပြချိဘော်လော်ယင်မအပြချိလေးဘော်လော်ယင်မအဟိတတော်လာမောပဲဝဲမောတဲ့တော့ဂျမစောထောင်းတော်တဲ့ဂျမစောထောင်းတော်လည်းဘောပါလာစကူတဲ့ဂျမစောထောင်းတော်နဲ့ခေဟိဘောဘုရခအလင်းနဲ့ဂျင်ပြတ်စေတယ်ဥပချင်းဟောအေးဂျမစောထောင်းတော်နဲ့ကေဟိဘောဘုရားအယေစကူဟာလေလုယာအယေစကူဘာမတနီအခေါ်ရာဟဒီကုမတိဘောနေဘာမအတနီကျေခုံတော့ပစင်အန္တရီဘောတဲအမ်ဂျီဘောတဲတူဟုဘာအမေမီတို့ကုန်းကွလဲတကွာလုံခုဇေရုရှလင်နဲ့ထိုးရဇူရုပရာတျာအချက်ဖြစ်ဘောဘာဂျီဘောဂျီဘောတရရီလာမေဂျာမစောထောင်းတော်လည်းမမမအလားစကူသေဟိဘောဘခအရာခုနောတဲ့အယေစကူဂျီဘောခတရရီလာအလားစကူကိုသူချက်ကျသူရဲ့အဒုနီအခန်းဆောင်မော်ရအဲဇရုဆလင်တဲ့ထိုးဘောသေဟိဘောဘနီကုန်းကလည်းတပေါ်လို့ကိုဂျူရုရမ်ကျက်ဖြစ်သောစဂျူရုရမ်တဲ့သူချရာသူချဘောခအချရာတဲ့နေတဲ့ဦးဝဖျောင်းတိုင်လားအိုးဝါအာမဲဘူးမဲရောဘူးလားတွေ့ရနေဘာဒီမတူဟာကျင်တော့အော်ဟဲ့ကံလာချင်တဲ့ကမင်းတော့မရအချိလက်မော်ရမာဒီမဟဲ့ခေဘောဘလည်းပြီးပါလားပဲဒီကူခုကမောသူချက်ရဲ့သူရဲ့ဟဲ့ဂျူရုပရန်ကဟဲ့တန်ဆလာရာလာခေကံဆလာတုံကတဲ့လက်ပြီးပါလားမစ်ရှနရီရလောက်စီကြည့်တဲ့ပတိဟာရဂျူရုရမ်ကတဲ့မီဖလာဝါတိမ်ဘောစနီဘောပါရပစဖဲရီလီကမပြာရမဟုတ်ဘူးသူအဲ့ဒီအမေရိကန်နယူးအိုင်လန်စ်ဘတ်သွားဒဲအမေရိကန်နယူးအိုင်လန်စ်ဘတ်သွားရတချီတမှုမတူရပကျန်နေတို့ဘတ်တဲ့ဘပူရဦးတုံးတဲ့အမေရိကန်ကနေနီချွာလာအထူးသဖြင့်နီချွာရလားသေးဖို့ဘပူရမစ်ဆန်နရီဟာလာအမေလူဘတ်တဲ့ဘပူရကွာရအတူနေအမေရိကန်ရာတော့အလဲလာနေပြီပေါ်နေဟာတော့ဟာလေလုယာကြက်ကြတဲ့အတူနဝယ်မှာဆော့က Thanksgiving Day ဘာမှ Thanksgiving Day ရအတူဟာဒီဂျူရူရမ်နဲ့အတန်ပေါ်နေ New Islands တွားရပကြီးသမှုတူရရင်ပေါ်နေထွားပွဲနေရခါတနည်းကြအမေရိကနဲ့ Thanksgiving Day လာတနည်းကြအမဟာတမရအိုဘားမားနဲ့တော့အမောကူတိုင်နဲ့ထေဟိဘောကိုဟူပါတမရဥစလျာကအမောကူတိုင်နဲ့အမေရိကကတကလုံး TV တွေပါဟုတ်အမေရိကန်ကဘောတနည်းတော်နူဟာကုန်းစပလီလေနဲ့မင်းနဲ့နုံဘောဟာအတုံကခေါ်ပါဆဟဘောမိဘနီထောပပွားရတချီတမမတူရဟိထောပွားရန်တကလမစ်ဆနရီအမတဲဘောခဲတဲ့နုံနဲ့ဘောအကုန်းစပလီလေနဲ့မင်းနုံနဲ့မင်းဘောစင်းတော့ဟာတနည်းနီနာဝလာကြည့်တမရဘူးစီအိုဘားမားနဲ့တခုပါတော့ဒီဘက်မှာအတနည်းဟဲအမေရိကရာဒီဘောနဲ့လည်းဖြီးပေါ်လာရင်ဟူးအာလာနေဟူထွားဘူးလားဒီကပတ်ချေထင်းရင်ပေါ်ဘူးအနေဇူရုနာမေမတဲအတုံးလည်းဖြီးပေါ်လာမစ်ဆနရီရာမလောကျက်သူဒီဘောနဲ့တနည်းဟာထွားဟာလေလုယာတချွတ်ကျက်သူရဲ့အထာနောလာကဟိုရီဘောတော့အတော်ကျက်နောလာဒီခဒီလာအန်ဒရူဘောနဲ့ဆက်ဖော်ဆုနိုင်နေဘူးဘဲဟူဘောဘောတော့အချော်မောအကြည့်နဲ့ကစားခဏမိမိပြတဲ့ဟလာနဲ့တိုးပေါ်ဟောတဲ့အမေရိကငမပေါ်နေကြလုံးမရတူအကြည့်ထွက်စလဲမနာမိတကတဲ့ထွက်ခုပဲမဟုတ်ဘူးကြည့်နေတော်ဟဲ့တကတော့အထုတ်ခုကြည့်သူထွက်ကနေတော်လားဟဲ့ဒီပချက်ပွဲနဲ့တာပေါ်လားနေစင်းတော့တကရလကစပွဲနေတော်လူဟာနေအတွေ့နေတော်လူဟာနေအဲလင်းတော့ရကဲမီအမေရိကမီဖြစ်ကပချက်ထင်းပေါ်ပြောမဟုတ်ကြတဲ့တဲ့ကဲကဲဟဲ့ကြည့်ပါကြည့်ဟာလေလုယာအထွာအတနည်းနုမပွားတော့တော်ဟာလာမောတဲ့အဟိနောတော့ဒေသပဲတော်ဆလဲမှာအတော်ဟာတော့မေရောဟာပါတဲ့ဘွတ်ချလာမှာမေရောဟာပါတဲ့တော်ချလာမှာ
해 아토 아니 미로 니튕거드 미로 땡거드 고바 후가자 할렐루야 도착에 나트니 게미 아르치티고 아 아조라네 빠챠 안노야 할라우 촌로르 테버드 빠챠네 아빠땡고 할렐루야 빠챠네 아빠땡고 도착에 도 할라우 테서노고 도착에 도예 아트니 게미네 마 겸에서 성고시 할렐루야 빠챠브 구사시 도누아 담바오시 도누아가 빠챠브네 레토소슬라 게미 도네 아메리카라 아바르네자 할렐루야 할렐루야 tenia hukum buat kelah lah di buat di sana berapa rasa